ສະບາຍດີພີ່ນ້ອງ ສະບາຍດີເບິດສູ່ຄູ່ສູ່ຄົນເນາະ. ພໍ້ກັນຕອນເຊົ້າໆເນາະ. ເດັກນ້ອຍຫາຍໄປໃສເບິດເລີຍ. ຊິມາຫົດອັນໝາກໂມ ປຸ໋ຍມາຫົດໝາກໂມ. ຍັງໜາວຢູ່ພີ່ນ້ອງ ຍັງບໍ່ຫວິດໜາວຢູ່ ໂພດໂພອີ່ຫຼີນະ. ໜາວແລ້ວໜາວອີກ ໜາວບໍ່ຢາກບໍ່ເຊົາຈັກເທື່ອ. ເຢັນຈ່ອຍໆ. ໜາວ ຕາເວັນກຳລັງຂຶ້ນແລ້ວ. ຜູ້ໃຫຍ່ບ້ານກໍປະກາດເລື່ອງແທກນາພີ່ນ້ອງເອີຍ ໃບຂອບທອງເນາະ ແທກນາ ເອົາຫຼັກເສົາປູນມາຝັງ ປູນມາຝັງ ແລ້ວກໍເຂົາເຈົ້າກໍຈະມາສ່ອງກ້ອງ. ຜູ້ໃດມີລູກຫຼາຍກໍແບ່ງຕອນນີ້ແຫຼະ ໃບຂອບທອງ ຢາກໃຫ້ໃຜໃຫ້ໃຜກໍໄດ້. ໜາວ ເດັກນ້ອຍຍັງໄດ້ໄປຕະຫຼາດເບິດ ມີໃສ່ໝ້ອຍຢູ່ ໄປຕະຫຼາດເບິດລະ. ນ້ຳຍັງບໍ່ທັນໄດ້ເປັ່ງຂຶ້ນແທ່ງພີ່ນ້ອງ ຊ່າງເປັ່ງອອກເບິດແລ້ວວານນີ້ ຍັງເທຄານກາງ ຢ້ານມັນລົ້ມ. ບັກຖົ່ວເຮົາເປັນແນວໃດເດ້ ຄືບໍ່ອອກຈັກເທື່ອ ບໍ່ເປັນໝາກຈັກເທື່ອ. ກຳລັງຂຶ້ນເຂົາແບ້ແລ້ວ ກຳລັງຊິເປັນໝາກໜ້ອຍ. ບັກຖົ່ວຄ້າງເຂົາມາໃສ່ ບັກຖົ່ວອັນພຸ້ມເອົາມາໃສ່ຄ້າງ ເຂົ້າໂພດເຮົາພີ່ນ້ອງເອີຍ ກຳລັງ ກຳລັງ. ຕົ້ນໃຫຍ່ຕົ້ນນ້ອຍຫັ້ນລະ ພໍ່ແມ່ກໍລົງປ່ອຍງົວແລ້ວພີ່ນ້ອງ ລອງປ່ອຍໄປ ບໍ່ໄດ້ລ້ຽງແລ້ວ. ແຕ່ກີ້ຍັງວ່າມີງົວເຖິກລ້ຽງ ດຽວນີ້ບໍ່ໄດ້ລ້ຽງແລ້ວ. ມັນກໍຍັງຫຼາຍຢູ່ ຂຸດຊ້າແລ້ວມັນແມງເບິດພີ່ນ້ອງ ເລີຍບໍ່ໄດ້ຂຸດເອົາເບິດຊ້ຳ ມັນແມງ ໄດ້ຂຸດເອົາເບິດ. ເປັນໃດເດ້ ຕົ້ນອອກມ່ວງເຮົາອອກດອກນະ ອອກດອກແລ້ວ ເປັນໝາກຫຼືບໍ່ ຫຼືແນວໃດ ລໍເບິ່ງນຳກັນເນາະ ເປັນຫຼືບໍ່ເປັນ ຢ້ານແຕ່ບໍ່ເປັນ. ໝາກມ່ວງ ຈັກໝາກມ່ວງອີ່ຫຍັງ ຊື່ເຂົາເຈົ້າ ເຂົາເອີ້ນວ່າເຂົາເຈົ້າເຮັດຫຍັງນະ ແຊມງ່າມັນບໍ່ ຕັດຕໍ່ງ່າມັນເນາະ ຕໍ່ກິ່ງມັນ. ໝາກໂມກໍຄືທີ່ເຫັນນະ ງາມບໍ່ງາມ ຈັກຊິສ່ຳໃດລະ ມັນລົມເດ້ ລົມແຮງອີ່ຫຼີເດ້ ລົມແລ້ວມັນກູດບັດນີ້. ຂຶ້ນເບ້ຍແຕ່ເຫິງຍັງບໍ່ໃຫຍ່ຢູ່ ຫົດນ້ຳປຸ໋ຍບາດນີ້ ເລັ່ງຂຶ້ນເລີຍ ບໍ່ໃຫຍ່ຈັກເທື່ອ. ປາກກະແຕກພີ່ນ້ອງເອີຍ. ໂອ້ຍ ໜາວ ກາງຄືນມານະ ໂອ້ຍ ໜາວດີເດ້ ເຢັນ. ຄັນແມ່ນບໍ່ມີເຮືອນຢູ່ນະ ໂອ້ຍ ບອກໂລດ ຍ້ອນນອນຖຽງນານະ ແບບຈັກຊິນອນຈັງຫວະໃດໂລດ. ຜ້າຫົ່ມນີ້ຄືຊິເປັນຊັ້ນໆຢູ່ໂລດແຫຼະ. ໜາວອີ່ຫຼີນະ ເຢັນນຳໝອກເລີຍ ນຳໝອກຍັງມາເຢັນກະດອກກະເດຍ ເຢັນຈົນແບບວ່າຕຸ້ມຜ້າຫົ່ມກໍຍັງເຢັນ ຢູ່ໃນເຮືອນກໍຕຸ້ມຜ້າຫົ່ມກໍຍັງເຢັນ ອັນນັ້ນແຫຼະ. ເຄີຍຢູ່ແຕ່ຮ້ອນເນາະ ບັດມາຢູ່ເຢັນໆແບບນີ້ ໂອ້ຍ ມັນຈັດເກີນ ເຢັນຈັດເກີນ. ມັນໂລດເຮັດໃຫ້ນອນກໍບໍ່ຢາກຫຼັບປານໃດຫັ້ນນະ ມັນໜາວນະ. ຫົດປຸຍໂມ້ນີ້ກໍໄດ້ ເອົາເບິ່ງພີ່ນ້ອງເອີຍ. ເພິ່ນວ່າໄດ້ ໃຫ້ຊິຊື້ຢາມາໃຫ້ພໍ່ໃຫຍ່ສີດໃຫ້ຢູ່. ແດດອອກມາກໍພໍໄດ້ພິງແດດ ໄຄແດ່ຢູ່ ອຸ່ນຂຶ້ນມາແດ່ພີ່ນ້ອງເອີຍ. ສອງສາວກັບຈາກຕະຫຼາດ ໄດ້ຫຍັງໄປຕະຫຼາດເນາະ? ໄດ້ເຄ້ກ ໄດ້ເຂົ້າຜັດ. ຄົນຫຼາຍບໍ່? ຖ້າໄດ້ນະເຄ້ກ ແລ້ວກໍອີກ ຈັກບໍ່ຮູ້. ນີ້ລະຍຳຜັດໝີ່ເລີຍ. ຊ່າງຈະມາແກະແບບໃຫ້ ເພາະມັນອາດຈະມາຢູ່ ເທຄານກາງ ຕອນບໍ່ໄດ້ເທຄານກາງ ມັນຕີງໜ້ອຍ ກໍເລີຍຢ້ານ ຖອກລົງກະພຸ້ຍຫັ້ນແລ້ວ. ມີປຸຍໃນກະພຸ້ຍນະ ແຊ່ປຸຍຫົດ ຍັງງາມໄວ. ອັນນີ້ກໍຈະໄປສູບນ້ຳໃສ່ໜໍ່ໄມ້ ຫົດເດີ. ໝາກກະໂພດອະ ພໍລາຫົດໄດ້ແຫຼະ ຄູ່ໜຶ່ງກັບຄູ່ໄປປາຍແຫຼະ ເກືອບເຄິ່ງແລ້ວ. ກະໂພດ ຄູ່ແລກນະແລ້ວ ແລ້ວກໍແຕງໂມກໍຫົດແລ້ວ ທາງນີ້ ມື້ແລງຍັງຫົດໃໝ່. ຫົດແຕ່ກະໂພດໃຫ້ມັນແລ້ວ. ຕະຫຼາດກໍມີສອງບ້ານ ຂອງຕະຫຼາດນັດ ຕະຫຼາດນັດວັນຕອນແລງກໍເປັນຕະຫຼາດວັນອັນນັ້ນເນາະ ວັນສຸກ ບ້ານສີສະຫວ່າງ ຕະຫຼາດຕອນເຊົ້າ ບ້ານໜອງຫອຍປາງວັນທິດ ພີ່ນ້ອງເອີຍ. ແຕ່ວ່າຕອນແລງກໍມີບ້ານໜອງຫອຍປາງວັນພະຫັດ. ຊ່າງຕໍ່ຈຸກນ້ຳໃຫ້ເຂົາ ໄດ້ຊື້ອັນວາວຂໍ້ຕໍ່ຂໍ້ງໍມາໃຫ້ແລ້ວ ວາວເປີດນ້ຳສອງຈຸດ. ຍັງຊິລອງເປີດນ້ຳຂຶ້ນແທັງກໍມັນຊິຂຶ້ນຢູ່ຫວາ ລອງເບິ່ງພີ່ນ້ອງ. ຕອນນີ້ກໍປະມານ 7-8 ໂມງແລ້ວ 7 ໂມງປາຍ. ຊິຂຶ້ນຢູ່ບໍ່? ລອບມັນຊິໄດ້ເທົ່າໃດ? ລອບມັນຂຶ້ນຢູ່ບໍ່ ຫຼືວ່າບໍ່ຂຶ້ນ? ລອບພັນກວ່າລະ 2,000 ປາຍລະ. 2,000 ປາຍແລ້ວພີ່ນ້ອງ. ຂຶ້ນຫຼືບໍ່ຂຶ້ນນໍ? ຊິຂຶ້ນແທັງຢູ່ບໍ່? ກຳລັງດັນໄປ. ກຳລັງດັນໄວ້ເນາະ ເພື່ອນ້ຳຂຶ້ນແທັງແລ້ວ ເພາະວ່າເຮົາມີອັນຄານຍຶດແລ້ວ ເຮົາກໍໝັ້ນໃຈຂຶ້ນມາແດ່. ເດ້ ຂຶ້ນມາແລ້ວ ພຽງແຕ່ຕາດເລີຍບາດນີ້. ຂຶ້ນມາແລ້ວກໍໄຫຼໂລດເນາະທາງນີ້. ປິດວາວໄວ້. ໃສ່ໄດ້ເຕັມທີ່ບາດນີ້ ຕັນປາຍ ຄວາມສູງກໍສູງອີ່ຫຼີເດ້ 4 ແມັດ ດັນໄກໄດ້ສະບາຍພີ່ນ້ອງເອີຍ ດັນໄປແຖວເຮືອນເຮົາພຸ້ນສະບາຍເລີຍນະ ບໍ່ຢ້ານ ດັນໄປໄດ້ເບິດ ໄຫຼແຮງພ້ອມອີກ ຂ້າງຕູບນ້ອຍນະ ຢາກຕໍ່ໄປໃສກໍໄດ້. ຫຼາຍຄົນກໍຖາມວ່າຄືບໍ່ເຮັດໄວ້ແຄມເຮືອນ ເພາະວ່າເຮົາອາໄສນ້ຳໂຕນີ້ມັນເລັວພີ່ນ້ອງ ມັນກະເຕັມໄວແດ່ ຖ້າໃຊ້ໄດນ້ອຍປັ່ນ ຫຼືວ່າໄດອັນນັ້ນ ເພື່ອມັນຊິເຕັມອັນນີ້ ໄຟກໍເປືອງ ປັ່ນຂຶ້ນອັນນີ້ກໍໄຟກໍເປືອງ ເພາະໄຟອັນນີ້ເຮົາບໍ່ໄດ້ເປືອງໄຟເດ້ ເຮົາຊື້ມາແລ້ວເຮົາກໍປັ່ນຂຶ້ນເລີຍ ໄຟມັນມີຢູ່ແລ້ວນະ ເຮົາກໍປະຢັດໄຟໄປໄດ້ຫຼາຍເຕີບ ໃຊ້ໄຟຟ້າ ໄຟຟ້າຈາກແສງອາທິດເນາະ ນັ້ນແຫຼະ ຂໍ້ດີຂອງມັນ ມັນໃຊ້ໄດປັ່ນຈາກໄຟອັນຟ້າໃນໝູ່ບ້ານນັ້ນ ບໍ່ຈັກຫຍັງຫຼາຍຢ່າງ ກິນຊ່ອຍກັນມັນກໍເບິດຫຼາຍ ເສຍຫຼາຍ ແຕ່ນີ້ເຮົາບໍ່ໄດ້ເສຍຫຍັງ ເຮົາເສຍແລ້ວບາດດຽວແລ້ວ ມີແຕ່ເປັ່ງຂຶ້ນເລີຍນ້ຳກໍໄດ້. ຂອບຄຸນຫຼາຍໆທີ່ມາຮັບຊົມພີ່ນ້ອງເອີຍ ຖືວ່າໂອເຄເລີຍນະ. ພໍ້ກັນໃໝ່ ສະບາຍດີ.